ቅዱስ እግዚአብሔር አርምሞ ስርዓት በሌለበት በልሳነ መላእክት የምትኖር በምስጋና በክብር አንተ ነህ እግዚአብሔር። በስመ አብ ወወልድ ወመንፈስ ቅዱስ አሐዱ አምላክ። ትዌድሶ መርዓት እንዘ ትብል መርዓት ልጅ ወይኑ አብቦ ሮማኑ አፍርቶ እንደሆን እናይ ዘንድ ወደ መስክ እንውጣ እያለች ታመሰግነዋለች። ወርኃ ጽጌ ወይም ዘመነ ጽጌ ከመስከረም 26 እስከ ጥቅምት 2 ድረስ ባሉት ዕለታት ውስጥ ዕለተ ሰንበት ሲውል በዚህ ዕለት በቤተ ክርስቲያን የሚዘመር መዝሙር፣ የሚሰበክ ምስባክ፣ የሚቀደስ ቅዳሴ፣ የሚነበቡ ምንባባትና የሚነበብ ቅዱስ ወንጌል። እየተከታተላችሁ የምትገኙት የሰንበት ግሳዌ ጥቅምት 2 የምስባክ ጥናት በቅዱስ እግዚአብሔር ቲዩብ ነው። አብራችሁኝ ቆዩ። መዝሙር ትዌድሶ መርዓት። ምስባክ ፍሬ ጻማከ ተሴሰይ። የዕለቱ ምንባባት አንደኛ ዲያቆን ወይም ሁለተኛ ዲያቆን ኤፌሶን ምዕራፍ 5 ቁጥር 21 እስከ ፍጻሜ ምዕራፍ። ሁለተኛ ዲያቆን ወይም ንፍቀ ዲያቆን ራእየ ዮሐንስ ምዕራፍ 21 ቁጥር 1 እስከ 9። ንፍቀ ካህን የሐዋርያት ሥራ ምዕራፍ 21 ቁጥር 31 እስከ ፍጻሜ ምዕራፍ። ምስባክ ፍሬ ጻማከ ተሴሰይ። ብፁዕ አንተ ወሠናይ ለከ ብእሲትከ ከመ ወይን ሥሙር ውስተ ጽርሐ ቤትከ። ፍሬ ሂደት ጻማከ ይዘት ጭረት አጥመቀ ተሴሰይ ሂደት ድፋት አንብር። አጥመቀ ፍሬ ጻማከ ተሴሰይ። ብፁዕ ሂደት በዕንቈ ሰንፔር፣ አንተ ጭረት አነኒ፣ ወሠናይ መሰንቆ፣ ለከ ወሰጠጠ። በዕንቈ ሰንፔር አነኒ። ብፁዕ አንተ መሰንቆ ወሠናይ ለከ። ብእሲትከ ሂደት ከመ ወይን ሂደት ሥሙር በ30። ብእሲትከ ከመ ወይን ሥሙር በ30 ውስተ ጽርሐ ቤትከ። ፍሬ ጻማከ ተሴሰይ። ብፁዕ ደረት ይዘት ወያስተዴሉ አንተ አንብር ወሠናይ በ30 ወያስተዴሉ ብፁዕ አንተ ወሠናይ ለከ። ብእሲትከ ገብርኤል አብሠራ ከመ ወይን ይከድነኪ። ብእሲትከ ከመ ወይን ሥሙር ውስተ ጽርሐ ቤትከ። ብእሲትከ በ30 ርክርክ ነፍስ። ብእሲትከ ከመ ወይን ሥሙር ውስተ ጽርሐ ቤትከ። ብእሲትከ ሂደት ይዘት ጭረት አጥመቀ። ብእሲትከ ከመ ወይን ሥሙር ውስተ ጽርሐ ቤትከ። ፍሬ ጻማከ ታሴሰይ ብፁዕ አንተ ወሠናይ ለከ። ብእሲትከ ከመ ወይን ሥሙር ውስተ ጽርሐ ቤትከ። በዕለቱ በቅዳሴ መካከል የሚነበብ ቅዱስ ወንጌል የዮሐንስ ወንጌል ምዕራፍ 3 ቁጥር 25 እስከ ፍጻሜ ምዕራፍ። የዕለቱ ቅዳሴ ቅዳሴ ማርያም ወይም የማርያም ቅዳሴ። ቅዳሴ ማርያም በዕዝል ዜማ። ይበል ካህን። አዘክሪ ድንግል አንብዐ መሪረ ዘውኅዘ እምአዕይንትኪ ወወረደ ዲበ ገጸ ፍቁር ወልድኪ። አዘክሪ ድንግል ረኃበ ወጽምአ ምንዳቤ ወሐዘነ ወኵሎ ዐጸበ ዘበጽሐኪ ምስሌሁ። የቅዳሴ ማርያም ሰራዊት በዕዝል ዜማ። ሰራዊተ መላእክቲሁ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም ወይኬልልዎ ለመድኃኔ ዓለም። ሥጋሁ ወደሙ ለመድኃኔ ዓለም። ወንብጻሕ ቅድመ ገጹ ለመድኃኔ ዓለም በአሚነ ዚአሃ ለማርያም ንገኒ። ትዌድሶ መርዓት ወትብሎ፣ ትዌድሶ መርዓት ወትብሎ፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ። ትዌድሶ መርዓት ወትብሎ፣ ትዌድሶ መርዓት ወትብሎ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም። ትዌድሶ መርዓት ወትብሎ፣ ትዌድሶ መርዓት ወትብሎ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም፣ ወልድ እቡየ ቃልከ አዳም። ቅዱስ እግዚአብሔር አርምሞ ስርዓት በሌለበት በልሳነ